ܐܢܐ ܡܕܪܫܢܐ ܢܓܚ ܐܫܥܝܐ ܥܒܕܝܫܘܥ، ܡܕܪܫܢܐ ܕܝܘܠܦܢܐ، ܦܐ ܡܢܘܟܘܢ ܝܘܠܦܢܐ ܣܕܪܐ ܫܒܝܥܝܐ. ܡܫܪܚ course ܬܪܝܢܐ ܕܝܠܗ ܡܫܪܐ ܡܢ ܦܣܘܩܐ ܕ10، ܕܝܠܗ ܕܝܠܝܬܐ ܕܗܘܠܐ، ܘܣܗܡܐ ܩܕܡܝܐ ܒܫܩܠܚ ܡܢܗ ܕܝܠܗ ܗܘܠܐ. ܕܐܗܐ ܒܬ ܚܢܝ ܐܝܟ ܡܝܕܥܬܐ ܡܐ ܝܠܗ ܗܘܠܐ. ܟܠ ܡܢܕܝ ܐܝܬ ܠܗ كتلة ܘܫܩܠ، ܡܘ ܫܩܠ؟ ܪܘܚܐ. ܪܘܚܐ. ܝܠܗ، ܡܘ ܝܠܗ؟ ܗܘܠܐ. ܐܝܐ ܐܝܟ ܡܝܕܥܬܐ، ܟܠ ܡܢܕܝ ܕܐܝܬ ܠܗ كتلة ܘܫܩܠ ܪܘܚܐ ܝܠܗ ܗܘܠܐ. ܒܬ ܚܢܝ ܛܘܦܣܐ ܥܠ ܗܘܠܐ ܐܝܟ ܡܘ؟ ܚܕ، ܩܝܣܐ. ܬܪܝ، مثلا ܡܝܐ. ܬܠܬܐ، ܗܘܦܐ. ܕܐܗܐ ܒܬ ܚ ܐܢܐ ܝܠܗ ܛܘܦܣܐ ܥܠ ܗܘܠܐ ܒܐܝܟܢܘ̈ܬܐ ܦܪ̈ܝܫܐ، ܕܝܠܗ ܩܕܡܝܬܐ ܡܢܗ ܩܝܣܐ، ܐܝ ܕܬܪܝ ܡܝܐ، ܘܐܝ ܕܬܠܬܐ ܕܝܠܗ ܗܘܦܐ. ܐܢܐ ܬܠܬܐ ܛܘܦܣܐ ܥܠ ܗܘܠܐ ܚܠܦܝ ܒܬ ܡܘܕܝ؟ ܒܬ ܐܝܟܢܝܘܬܐ. مثلا ܩܝܣܐ ܝܠܗ، ܡܘ ܝܠܗ؟ ܛܡܝܡܐ. ܗܘܠܐ ܝܠܗ، ܒܣ ܒܐܝܟܢܝܘܬܐ ܛܡܝܡܬܐ. ܡܝܐ ܝܠܗ ܗܘܠܐ، ܒܣ ܒܐܝܟܢܝܘܬܐ ܫܟܠܝܬܐ. ܐܝ ܕܬܠܬܐ ܗܘܦܐ ܝܠܗ ܒܐܝܟܢܝܘܬܐ ܗܘܦܝܬܐ. ܛܡܝܡܐ ܐܡܝܪܢ ܐܝܟ ܩܝܣܐ، ܫܟܠܝܬܐ ܐܝܟ ܡܝܐ، ܘܐܟܐ ܐܝܟܢܝܘܬܐ ܗܘܦܝܬܐ ܐܝܟ ܡܘܕܝ؟ ܩܐ ܛܘܦܣܐ ܐܝܟ ܢܝܬܪܘܓܝܢ ܕܝܠܗ ܗܘܦܐ. ܐܝܐ ܚܕ ܩܕܝܡܘܬܐ ܥܠ ܡܝܕܥܬܐ ܕܡܘ؟ ܕܗܘܠܐ. ܕܐܗܐ ܒܬ ܚܢܝ ܗܘܠܐ ܘܥܓܪܐ، ܝܥܢܝ ܐܝܟ ܡܨܚ ܐܡܪܚ ܚܢܝ ܡܝܕܥܬܐ ܕܡܘܕܝ؟ ܕܥܓܪܐ. ܥܓܪܐ. ܡܘ ܝܠܗ؟ ܝܠܗ ܡܘܫܚܐ. ܝܠܗ ܡܘܫܚܐ ܠܓܘܫܡܐ ܐܝܬ ܠܗ ܬܠܝܬܝܐ ܕܒܘܥܕܐ. ܝܥܢܝ ܡܘܕܝ؟ ܥܓܪܐ ܝܠܗ ܡܘܫܚܐ ܕܓܘܫܡܐ ܕܐܝܬ ܠܗ ܬܠܝܬܝܐ ܕܒܘܥܕܐ. ܝܥܢܝ ܡܥܢܝܐ ܕܝܗ ܝܘܪܟܐ، ܦܬܝܘܬܐ، ܪܡܘܬܐ، ܘܚܪܬܐ ܒܬ ܫܩܠܚ ܚܢܝ ܘܡܚܠܚ ܛܘܦܣܐ ܐܠܗ، ܐܝܐ ܐܝܟ ܡܝܕܥܬܐ ܕܥܓܪܐ. ܕܐܗܐ ܒܬ ܚܢܝ ܥܓܪܐ ܕܫܟܠܐ. ܥܓܪܐ، ܥܓܪܐ ܕܡܘܕܝ؟ ܕܫܟܠܐ. ܡܐ ܝܠܗ ܥܓܪܐ ܕܫܟܠܐ؟ ܒܬ ܚܢܝ ܐܝܬܠܢ ܐܟܐ ܫܘܐܠܐ، لازم ܐܡܪܚ ܚܢܝ ܥܓܪܐ ܕܫܟܠܐ. ܩܐ ܛܘܦܣܐ، ܐܝܟ ܝܡܐ ܕܓܘ ܡܨܪ، ܐܝܟ مثلا ܝܡܬ̈ܐ ܘܐܘܩܝܢܘܣ̈ܐ، ܐܢܝ ܕܐܟܝ ܡܫܟܚ ܠܗ، مثلا ܩܐ ܛܘܦܣܐ ܒܐܡܪܚ ܚܢܝ ܝܠܗ 130 ܡܘܕܝ؟ 130 ܡܠܝܪ̈ܐ ܠܝܬܪ̈ܐ. ܝܥܢܝ ܐܚܢܝ ܡܘ ܡܦܠܚܚ ܡܢ ܫܟܠܐ؟ ܟܐ ܡܦܠܚܚ ܡܢܗ ܠܝܬܪܐ ܘܡܠܝܠܝܬܪܐ. ܒܬ ܐܝܟ ܫܘܐܠܐ ܒܥܒܕܚ ܠܗ ܠܐܟܐ، ܫܘܐܠܐ، ܡܐ ܝܠܗ ܚܕܝܘܬܐ ܦܝܫܝ ܡܘܦܠܚܐ ܠܡܫܚܬܐ ܕܥܓܪܐ ܕܡܘܕܝ؟ ܥܓܪܐ ܕܫܟܠܐ. ܦܘܢܝܐ ܕܝܝ ܝܠܗ ܚܕܝܘܬܐ ܕܦܝܫܝ ܡܘܦܠܚܐ ܠܡܫܚܬܐ ܕܥܓܪܐ ܕܫܟܠܐ ܝܠܗ ܚܕ ܠܝܬܪܐ، ܟܐ ܪܡܙܚ ܠܗ L، ܐܝ ܕܬܪܝ ܝܠܗ ܡܠܝܠܝܬܪܐ، ܡܘ ܟܐ ܪܡܙܚ ܠܗ؟ mL. ܐܢܐ ܝܠܗ ܚܕܝܘܬܐ ܕܦܝܫܝ ܡܘܦܠܚܐ ܠܡܫܚܬܐ ܕܥܓܪܐ ܕܫܟܠܐ. ܘܚܕܟܡܐ ܓܗ̈ܐ ܙܐ ܡܦܠܚܚ ܡܢܗ، ܩܐ ܛܘܦܣܐ ܥܓܪܐ، ܡܦܠܚܚ ܡܢܗ ܝܠܗ ܓܘܪܬܐ ܡܬܪܐ ܡܩܘܦܣܐ. ܐܝܐ ܚܪܬܐ ܕܐܟܝ ܐܚܢܝ ܡܦܠܛܚ ܠܗ، ܩܡܘ ܐܡܪܚ ܚܢܝ ܥܓܪܐ ܕܡܦܠܛܚ ܠܗ ܒܝܬ ܡܬܪܐ ܡܩܘܦܣܐ. ܕܐܗܐ ܒܬ ܚܢܝ ܡܫܚܬܐ ܕܥܓܪܐ ܕܫܟܠܐ، ܕܐܟܝ ܡܫܟܚܚ ܠܗ ܐܚܢܝ ܥܓܪܐ ܕܫܟܠܐ. ܩܐ ܛܘܦܣܐ، ܗܘܐ ܠܝ ܢܘܣܢܝܐ ܡܕܪܓܐ. ܗܘܐ ܠܢ ܢܘܣܢܝܐ ܡܕܪܓܐ ܠܡܫܚܬܐ. ܒܬ ܐܚܢܝ ܕܪܚ ܓܘ ܕܝܗ. ܡܘ ܕܪܚ ܓܘܗ؟ ܐܝܟ ܕܐܡܪܚ ܐܚܢܝ ܫܟܠܐ. ܐܝܡܢ ܡܦܠܚܚ ܡܢܗ ܠܝܬܪܐ، ܐܘܐ ܚܕ ܠܝܬܪܐ، ܬܪܝ ܠܝܬܪ̈ܐ، ܬܠܬܐ ܠܝܬܪ̈ܐ، ܐܪܒܥܐ ܠܝܬܪ̈ܐ، ܚܡܫܐ ܠܝܬܪ̈ܐ. ܝܢ ܡܨܚ ܐܡܪܚ ܐܚܢܝ ܟܠ ܠܝܬܪܐ، ܟܠ ܚܕ ܠܝܬܪܐ ܫܘܐ 1000 ܡܠܝܠܝܬܪ̈ܐ. ܐܢ ܐܡܪܚ ܐܚܢܝ ܐܟܐ ܓܕ ܕܪܚ ܐܚܢܝ ܓܘ ܢܘܣܢܝܐ ܡܕܪܓܐ ܒܬ ܫܟܠܐ ܠܝܬܪ̈ܐ، ܝܢ ܡܨܚ ܐܡܪܚ ܐܚܢܝ ܡܠܝܠܝܬܪ̈ܐ. ܕܐܟܝ ܡܫܟܚ ܠܗ؟ ܐܝܬܠܢ ܝܢܐ ܐܝܟ ܫܛܚܐ ܐܡܪܚ ܠܗ، ܩܪܚ ܐܠܗ ܫܛܚܐ ܝܐܡܪܚ ܠܗ ܣܗܪܝܐ. ܡܐ ܝܠܗ ܡܝܕܥܬܐ ܫܛܚܐ ܣܗܪܝܐ؟ ܝܠܗ، ܠܐ ܡܐ ܟܬܒܢ ܒܩܐ ܒܪܢܐ ܠܘܟܘܢ، ܝܠܗ ܫܛܚܐ ܕܡܨܐ ܕܥܒܪ ܫܛܚܐ ܣܗܪܝܐ ܬܚܒܬ، ܐܝܟ ܕܐܡܪܚ ܐܚܢܝ ܟܡܝܘܬܐ ܕܡܘ؟ ܕܫܟܠܐ ܕܐܝܬ ܓܘܗ. ܐܟܐ ܓܕ ܡܛܐ ܐܝܩܪܐ ܕܝܗ ܐܘ ܡܘ ܒܐܡܪܚ ܠܗ؟ ܝܐܡܪܚ ܠܗ ܫܛܚܐ ܣܗܪܝܐ. ܡܘܕܝ ܡܦܠܚܚ ܡܢܗ؟ ܠܝܬܪܐ ܝܢ ܡܠܝ ܠܝܬܪܐ. ܐܝܐ ܐܝܟ ܫܛܚܐ ܣܗܪܝܐ ܕܝܠܗ ܩܕ ܡܬܚܒܬ ܟܡܐ ܠܝܬܪ̈ܐ ܐܝܬ ܓܘ، ܐܝܟ ܕܐܡܪܚ ܐܚܢܝ ܢܘܣܢܝܐ ܡܕܘܪܓܐ، ܝܢ ܟܡܐ ܡܠܝ ܠܝܬܪ̈ܐ. ܕܐܗܐ ܒܬ ܐܚܢܝ، ܐܝܟ ܕܥܒܝܕܐ ܠܢ ܗܡ ܫܪܪ، ܐܝܬ ܠܘܟ ܦܘܢܝܐ ܫܪܪ ܠܐܟܐ ܐܡܪܐ ܝܠܗ، ܡܐ ܝܠܗ ܚܕܝܘܬܐ ܕܦܝܫܝ ܡܘܦܠܚܐ ܠܡܫܚܬܐ ܕܥܓܪܐ ܕܫܟܠܐ؟ ܐܝܬ ܬܪܝ ܚܕܝܘܬܐ ܕܝܠܗ ܚܕ ܠܝܬܪܐ، ܕܬܪܝ ܕܝܠܗ ܡܠܐ ܠܝܬܪܐ، ܐܢܐ ܝܠܗ ܚܕܝܘܬܐ ܬܒܝܠܝܐ ܦܝܫܝ ܡܘܦܠܚܐ ܠܡܫܚܬܐ ܕܡܘܕܝ؟ ܠܡܫܚܬܐ ܕܫܟܠܐ. ܐܝܐ ܝܗܘܐ ܥܓܪܐ ܕܐܢܝ، ܥܓܪܐ ܕܫܟܠܐ، ܒܬ ܡܘܕܝ ܡܫܟܚܚ ܠܗ؟ ܒܬ ܠܝܬܪܐ ܐܘ ܡܠܝ ܠܝܬܪܐ. ܕܐܗܐ ܒܬ ܐܚܢܝ ܐܝܬܠܢ ܥܓܪܐ ܕܓܘܫܡܐ ܛܡܝܡܐ ܡܛܘܟܣܐ. ܥܓܪܐ ܕܓܘܫܡܐ، ܐܘܐ ܓܘܫܡܐ ܕܐܟܝ ܗܘܐ؟ ܛܡܝܡܐ ܘܕܐܟܝ؟ ܡܛܘܟܣܐ. ܒܬ ܐܝܐ ܨܦܝܝ ܝܠܗ ܩܕ ܗܘܐ ܓܘܫܡܐ ܛܡܝܡܐ ܘܡܛܘܟܣܐ. ܙܐ ܠܐܟܐ. ܕܐܟܝ ܒܗܘܐ ܓܘܫܡܐ ܛܡܝܡܐ؟ ܐܘܐ ܝܠܗ ܓܘܫܡܐ ܛܡܝܡܐ ܘܡܛܘܟܣܐ. ܕܐܟܝ ܡܫܟܚܢ ܥܓܪܐ ܕܐܘܐ ܓܘܫܡܐ ܕܝܠܗ ܛܡܝܡܐ ܘܡܛܘܟܣܐ؟ ܐܚܢܝ ܐܝܬܠܢ ܐܢܐ ܩܢܘܢܐ ܕܥܓܪܐ ܕܓܘܫܡܐ ܛܡܝܡܐ ܘܗܘܐ ܡܛܘܟܣܐ، ܐܝܬܠܢ ܚܕ ܩܢܘܢܐ ܕܝܗ. ܝܐܡܪܚ ܠܗ، ܡܘܕܝ ܩܪܚ ܠܗ؟ ܥܓܪܐ. ܥܓܪܐ ܫܘܐ، ܡܘܕܝ ܝܠܗ؟ ܝܘܪܟܐ ܒܝܬ ܡܘ؟ ܒܝܬ ܦܬܝܘܬܐ. ܒܝܬ ܡܘ؟ ܒܝܬ ܪܡܘܬܐ. ܐܘܐ ܩܢܘܢܐ ܝܠܗ، ܝܠܘܦ̈ܐ ܥܙܝܙ̈ܐ، لازم ܐܝܬܝ ܐܘܐ ܩܢܘܢܐ ܩܕ ܡܫܟܚܬ ܥܓܪܐ ܕܓܘܫܡܐ ܛܡܝܡܐ ܘܕܐܟܝ ܗܘܐ ܡܛܘܟܣܐ. ܩܡܘܕܝ ܐܡܪܚ ܠܗ ܡܛܘܟܣܐ؟ ܣܒܒ ܐܢ ܐܢܐ ܐܬܢ ܚܙܢ ܠܐܟܐ ܝܠܗ ܐܘܐ ܦܬܝܘܬܐ ܕܝܗ، ܩܛܘ ܙܐ ܐܘܐ ܝܠܗ ܝܘܪܟܐ، ܡܚܚܐ، ܐܝܐ ܝܠܗ ܦܬܝܘܬܐ، ܐܝܐ ܡܘܕܝ ܝܠܗ؟ ܝܠܗ ܪܡܘܬܐ. ܐܟܐ، ܐܝܟ ܡܝܕܥܬܐ ܕܐܟܐ ܡܘܕܟܪܢ ܐܡܝܪܢ ܥܓܪܐ ܝܠܗ ܡܘܫܚܬܐ ܕܓܘܫܡܐ ܕܐܝܬ ܠܗ ܬܠܝܬܝܐ ܕܒܘܥܕܐ. ܐܝܕܢ ܐܟܐ ܐܝܬ ܠܝ ܬܠܝܬܝܐ ܕܒܘܥܕܐ ܝܢ ܠܝܬ ܠܝ؟ ܡܘܕܝ ܝܠܗ؟ ܝܘܪܟܐ، ܦܬܝܘܬܐ ܝܠܗ ܪܡܘܬܐ، ܐܢܐ ܝܠܗ ܬܠܝܬܝܐ ܕܒܘܥܕܐ. ܒܬܢ ܩܛܘ ܙܐ ܒܐܡܪܢ ܝܘܪܟܐ ܕܝܗ، ܒܬܢ ܐܝܟ ܛܘܦܣܐ، ܘܗܡ ܐܝܬܠܢ ܝܢܐ ܛܘܦܣܐ ܓܘ ܟܬܒܐ، ܒܣ ܝܠܘܦ̈ܐ ܥܙܝܙ̈ܐ ܗܪ نفس ܕܝ ܡܚܠܠܢ، ܒܣ ܐܬܝ ܡܘ ܦܐܫ ܦܘܪܫܢܐ ܓܘܗ؟ ܓܘ ܪܩܡܐ. ܒܬܢ ܐܢܐ ܒܐܡܪܢ ܝܢܐ ܐܘܐ ܓܘܫܡܐ ܝܠܗ ܡܛܘܟܣܐ، ܐܝܬ ܠܗ ܝܘܪܟܐ. ܝܘܪܟܐ ܕܝܗ ܫܘܐ ܟܡܐ؟ ܩܛܘ ܙܐ ܒܐܡܪܢ 1 ܡܬܪܐ. ܘܕܚ ܠܐܟܐ ܪܡܘܬܐ ܫܘܐ ܐܘܦ ܐܝ 1 ܡܬܪܐ. ܝܘܪܟܐ. ܦܬܝܘܬܐ ܫܘܐ ܐܘܦ ܐܝ ܟܡܐ؟ 1 ܡܬܪܐ. ܐܝܕܢ ܐܝܡܢ ܐܬܝ ܕܗܘ ܩܛܘ ܙܐ ܕܐܬܝ ܕܡܚܠܬ ܝܢܐ ܫܘܐܠܐ ܕܥܓܪܐ ܗܘܐ، ܫܛܝܚܘܬܐ ܗܘܝܐ، مثلا، ܡܘܕܝ ܗܘܐ، ܥܓܝܠܘܬܐ ܗܘܝܐ، ܚܝܨܘܬܐ ܗܘܝܐ، ܐܬܝ ܡܪܟܙܬ ܓܘ ܫܘܐܠܐ ܒܬ ܩܢܘܢܐ ܡܘ ܝܠܗ ܒܐܡܪܐ؟ ܝܘܪܟܐ، ܦܬܝܘܬܐ، ܪܡܘܬܐ. ܐܝܡܢ ܗܘܐ ܝܗܒ ܠܘܟ ܫܘܐܠܐ ܩܕ ܫܪܬ ܠܗ ܐܬܝ، ܡܪܟܙܬ ܓܘ ܫܘܐܠܐ ܠܡܘ؟ ܬܠܬܐ ܡܢܕܝܢ̈ܐ. ܐܝܬ ܠܝ ܝܘܪܟܐ؟ ܒܬܢ ܗܐ. ܟܡܐ ܝܠܗ ܝܘܪܟܐ ܕܝܗ؟ ܐܡܝܪܢ 1 ܡܬܪܐ. ܪܡܘܬܐ ܕܝܗ ܝܠܗ 1 ܡܬܪܐ. ܦܬܝܘܬܐ ܕܝܗ ܝܠܗ ܟܡܐ؟ 1 ܡܬܪܐ. ܐܝܓܗ ܕܡܚܠܢ ܓܘ ܫܘܐܠܐ ܒܚܙܢ ܐܢ ܬܠܬܐ ܡܢܕܝܢ̈ܐ ܐܝܬ ܠܝ ܝܢ ܠܝܬ ܠܝ؟ ܐܝܬ ܠܝ ܬܠܬܐ ܡܢܕܝܢ̈ܐ ܕܝܠܗ ܝܘܪܟܐ ܘܦܬܝܘܬܐ ܘܪܡܘܬܐ. ܒܬ ܩܢܘܢܐ ܘܠܐ ܚܕ ܒܬ ܚܕ ܓܗܐ ܐܚܪܬܐ ܫܘܐ ܝܘܪܟܐ ܐܡܝܪܢ ܟܡܐ ܝܠܗ؟ ܚܠܬܐ ܒܬܢ ܚܕ ܓܗܐ ܐܚܪܬܐ ܥܓܪܐ ܫܘܐ ܡܘ ܐܡܝܪܢ؟ ܝܘܪܟܐ ܒܝܬ ܡܘܕܝ؟ ܒܝܬ ܦܬܝܘܬܐ ܒܝܬ ܡܘ؟ ܒܝܬ ܪܡܘܬܐ. ܒܬܢ ܝܘܪܟܐ ܟܡܐ ܝܠܗ ܝܗܒ ܠܝ؟ 1 ܡܬܪܐ. ܦܬܝܘܬܐ ܟܡܐ ܝܠܗ ܝܗܒܐ؟ 1 ܡܬܪܐ. ܪܡܘܬܐ ܟܡܐ ܝܠܗ ܝܗܒܐ؟ 1 ܡܬܪܐ. واضح ܝܠܗ ܝܠܘܦ̈ܐ ܥܙܝܙ̈ܐ؟ ܕܐ ܒܬܚ، ܒܬܢ ܚܕ ܒܝܬ ܚܕ، ܚܕ ܒܝܬ ܚܕ، ܗܪ ܦܝܫܐ ܚܕ. مهم ܐܟܐ ܡܘ ܝܠܗ؟ ܚܕܝܘܬܐ. ܐܚܢܝ ܩܕ ܝܕܥܬ ܝܠܗ ܚܕܝܘܬܐ ܕܡܦܠܚܬ ܡܢܗ ܡܘܚ ܡܦܠܘܚܐ؟ ܡܬܪܐ. ܒܬܢ ܐܣܐ ܕܝܗ ܟܡܐ ܝܠܗ؟ ܚܕ ܝܠܗ، ܚܕ، ܚܕ. ܐܝܐ ܚܕܝܘܬܐ ܡܨܢ ܚܕ ܡܬܪܐ. ܐܚܢܝ ܡܘܚ ܐܡܝܪܐ ܟܕ ܡܦܠܛܢ ܩܢܘܢܐ ܕܥܒܕܬ ܚܕ ܒܝܬ ܚܕ، ܗܘܐ ܠܘܟ ܚܕܝܘܬܐ ܐܘܣ ܕܝܗ ܒܟܦܫܬ ܠܗ ܚܕ ܝܬܝܪ ܚܕ، ܦܝܫܐ ܬܪܝ ܝܬܝܪ ܚܕ، ܦܝܫܐ ܬܠܬܐ. ܐܝܕܢ ܡܘ ܝܠܗ؟ ܚܕ ܡܬܪܐ ܡܩܘܦܣܐ. ܐܝܡܢ ܐܟܐ ܗܘܠܗ ܡܚܙܘܝܐ ܛܠܢ، ܚܕܝܘܬܐ ܪܒܐ مهم ܝܠܗ ܐܝܡܢ ܐܢܐ ܡܦܠܛܢ ܐܘ ܡܦܚܠܬܐ ܫܪܢ ܫܘܐܠܐ. ܕܐܟܝ؟ ܝܥܢܝ ܚܙܐ ܠܝ ܚܕܝܘܬܐ ܝܠܗ، ܒܐܡܪܚ ܐܚܢܝ 30 ܡܬܪ̈ܐ ܡܩܘܦܣܐ. ܐܢ ܐܬܢ ܒܩܪܚ ܐܚܢܝ ܫܐܠܐ، ܡܘ ܝܠܗ ܐܝܐ 30 ܡܬܪ̈ܐ ܡܩܘܦܣܐ؟ ܡܥܢܝܐ ܕܝܗ ܐܟܐ ܝܠܗ ܥܓܪܐ. ܕܐܟܝ ܚܙܐ ܠܝ؟ ܒܘܬ ܚܕܝܘܬܐ. ܡܘ ܝܠܗ ܚܕܝܘܬܐ؟ ܡܬܪܐ ܡܩܘܦܣܐ. ܝܠܗ ܡܬܪܐ ܡܩܘܦܣܐ. ܐܝܬܠܢ ܚܕ ܫܘܐܠܐ ܠܐܟܐ ܪܒܐ ܢܗܝܪܐ ܝܠܘܦ̈ܐ. ܡܨܚ ܐܡܪܚ ܐܚܢܝ ܡܐ ܝܠܗ، ܟܬܒܢ ܠܘܟ ܠܐܟܐ ܫܘܐܠܐ، ܪܒܐ ܝܠܗ ܨܦܝܝ. ܡܐ، ܫܘܐܠܐ، ܡܐ ܝܠܗ ܚܕܝܘܬܐ ܠܡܫܟܚܬܐ ܕܓܘܫܡܐ، ܦܚܠܬܐ، ܥܓܪܐ ܕܓܘܫܡܐ، ܡܘ ܓܘܫܡܐ؟ ܡܛܘܟܣܐ. ܥܓܪܐ ܕܓܘܫܡܐ ܡܛܘܟܣܐ. ܝܠܘܦ̈ܐ، ܐܝܟ ܢܫܐ ܠܝ ܐܡܪܢ، ܐܟܐ ܐܝܡܢ ܡܦܠܚܚ ܡܢܗ ܡܬܪܐ، ܐܘ ܡܨܬ ܐܡܪܬ ܝܢܐ مثلا، ܒܐܡܪܢ ܝܢܐ، ܝܘܪܟܐ ܕܝܗ ܝܠܗ 10 ܣܢܬܝܡܬܪ̈ܐ. ܦܬܝܘܬܐ ܕܝܗ ܝܠܗ ܟܡܐ؟ 5 ܣܢܬܝܡܬܪ̈ܐ. ܪܡܘܬܐ ܕܝܗ ܟܡܐ ܝܠܗ؟ 2 ܣܢܬܝܡܬܪ̈ܐ. مهم ܐܝܓܗ ܕܐܢܐ ܐܬܢ ܡܚܠܢ ܓܘ ܡܫܟܚܬܐ ܕܥܓܪܐ، ܚܕܝܘܬܐ لازم ܗܘܝ نفس ܕܚܕܕܐ، ܐܡܐ ܡܦܠܚ ܡܢܗ ܣܢܬܝܡܬܪܐ ܐܘ ܡܬܪܐ. ܐܝܓܗ ܕܟܦܫܚ ܡܝܪܢ ܦܝܫܐ. ܐܝܟ ܕܐܝܐ، ܐܢ ܐܡܪܚ ܗܘܐ، ܗܪ ܒܐܬܚ ܠܗܘ ܛܘܦܣܐ، ܐܝܟ ܕܐܢܐ ܐܟܐ ܐܡܝܪܐ، ܝܠܗ ܝܘܪܟܐ ܕܝܗ 1 ܡܬܪܐ، ܣܢܬܝܡܬܪܐ ܦܚܠܬܐ، ܘܦܬܝܘܬܐ ܕܝܗ ܝܠܗ 1 ܣܢܬܝܡܬܪܐ. ܐܝܐ ܦܝܫܐ ܗܘܐ، ܦܚܠܬܐ، ܐܝܐ ܣܢܬܝܡܬܪܐ، ܐܝܐ ܣܢܬܝܡܬܪܐ، ܐܝܐ ܒܬ ܡܘܕܝ؟ ܣܢܬܝܡܬܪܐ. ܦܘܢܝܐ ܕܝܗ ܡܘ ܦܐܫ ܗܘܐ ܠܝ؟ 1 ܣܢܬܝܡܬܪܐ ܡܩܘܦܣܐ. إذن، ܐܟܐ ܦܝܫܠܗ ܦܘܢܝܐ ܕܫܘܐܠܐ ܪܒܐ واضح، ܡܐ ܝܠܗ ܚܕܝܘܬܐ ܕܦܝܫܝ ܡܘܦܠܚܐ؟ ܚܕܝܘܬܐ ܕܦܝܫܝ ܡܘܦܠܚܐ ܠܡܫܟܚܬܐ ܕܥܓܪܐ ܕܓܘܫܡܐ ܛܡܝܡܐ ܡܛܘܟܣܐ ܚܕ ܝܠܗ ܡܬܪܐ ܡܩܘܦܣܐ، ܐܝ ܕܬܪܝ ܝܠܗ ܣܢܬܝܡܬܪܐ ܡܩܘܦܣܐ. واضح ܝܠܗ ܝܠܘܦ̈ܐ؟ ܐܝܐ ܝܠܗ ܥܓܪܐ ܕܓܘܫܡܐ ܛܡܝܡܐ ܘܡܛܘܟܣܐ. ܩܡܘ ܐܡܪ ܠܗ ܛܡܝܡܐ ܘܡܛܘܟܣܐ؟ ܒܬ ܐܚܢܝ ܠܐ ܒܣ ܐܝܐ، ܐܘܦ ܟܬܒܐ. ܐܢ ܐܬܚ ܚܙܬ ܟܬܒܐ ܕܩܪܬ ܐܠܗ، ܐܝܬܠܗ ܦܬܝܘܬܐ ܘܐܝܬܠܗ ܪܡܘܬܐ، ܝܥܢܝ ܐܝ ܚܠܝܡܘܬܐ ܕܝܗ ܐܡܪܚ ܠܗ ܪܡܘܬܐ، ܘܝܘܪܟܐ ܕܟܬܒܐ ܝܠܗ ܝܘܪܟܐ ܕܝܗ ܗܘܠ ܡܛܘܟܣܐ، ܣܒܒ ܝܕܥܢ ܓܘ ܒܠܡܘܝ ܡܦܠܚܢ ܡܢܗ ܥܓܪܐ ܫܘܐ ܝܘܪܟܐ ܒܝܬ ܦܬܝܘܬܐ ܒܝܬ ܡܘܕܝ؟ ܒܝܬ ܪܡܘܬܐ. ܐܝܐ ܝܗܘܐ ܕܥܓܪܐ ܕܓܘܫܡܐ ܛܡܝܡܐ ܘܡܛܘܟܣܐ. ܝܠܘܦ̈ܐ ܥܙܝܙ̈ܐ، ܕܐܗܐ ܒܐܬܢ ܐܢ ܗܘܐ ܠܝ ܥܓܪܐ ܕܓܘܫܡܐ ܛܡܝܡܐ ܘܠܐ ܡܛܘܟܣܐ. واضح ܝܠܗ؟ ܫܩܠ ܠܢ ܫܚܠܐ ܡܝܪܐ ܡܦܠܚܚ ܢܘܣܢܝܐ ܡܕܘܪܚܐ ܘܫܩܠ ܠܢ ܕܓܘܫܡܐ ܛܡܝܡܐ ܘܠܐ ܡܛܘܟܣܐ. ܕܐܗܐ ܒܐܬܢ ܥܓܪܐ ܕܡܘ؟ ܥܓܪܐ ܕܓܘܫܡܐ ܐܦ ܗܘ ܛܡܝܡܐ ܘܡܘ؟ ܠܐ ܡܛܘܟܣܐ. مثلا، ܐܝܬܠܝ ܪܒܐ ܓܘܫܡܐ. ܒܐܬܢ ܩܐ ܛܘܦܣܐ ܐܘܐ ܝܠܗ ܫܒܥܐ. ܡܠܐ؟ ܒܐܬܢ ܐܘܐ ܡܘ ܝܠܗ؟ ܐܝܟ ܚܠܘܠܐ، ܝܥܢܝ ܐܘܐ ܡܘ ܝܠܗ؟ ܝܠܗ ܚܠܘܠܐ، ܝܥܢܝ ܡܘ ܐܡܪܚ ܠܗ؟ ܒܘܪܓܝ. ܒܘܪܓܝ ܡܦܠ. ܠܐ ܝܠܗ ܡܛܘܟܣܐ. ܕܐܟܝ ܡܦܠܛܢ ܠܗ؟ ܟܐ ܝܠܗ ܝܘܪܟܐ ܕܝܗ، ܟܐ ܝܠܗ ܦܬܝܘܬܐ ܕܝܗ؟ ܝܥܢܝ ܐܢ ܐܬܢ ܐܟܐ ܚܙܢ ܝܘܪܟܐ ܛܘܟܣܐ ܝܠܗ؟ ܠܐ ܝܠܗ ܡܛܘܟܣܐ. ܡܬܠܐ ܐܟܐ ܡܨܢ ܐܡܪܢ ܐܝܐ ܪܡܘܬܐ؟ ܡܨܢ ܐܡܪܢ ܐܝܐ ܝܠܗ ܦܬܝܘܬܐ؟ ܠܐ. ܩܡܘܕܝ ܠܐ ܝܠܗ ܡܛܘܟܣܐ؟ ܐܝܢܐ ܡܘ ܐܘܪܚܐ ܝܠܗ ܕܡܦܠܚܚ ܩܐ ܡܫܟܚܬܐ ܕܥܓܪܐ ܕܓܘܫܡܐ ܛܡܝܡܐ ܘܠܐ ܡܛܘܟܣܐ؟ ܒܐܬܢ ܗܪ نفسه ܡܘ ܡܦܠܚܚ؟ ܡܦܠܚܚ ܡܢܗ ܝܠܘܦ̈ܐ ܥܙܝܙ̈ܐ ܢܘܣܢܝܐ ܡܕܘܪܚܐ. ܐܘ ܐܡܪܚ ܠܗ ܒܘܒܐ، ܒܐܬܚ ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܩܐ ܛܘܦܣܐ. ܐܟܐ ܡܘܢܕܪܝ ܓܘܗ 1 ܠܝܬܪܐ، 2 ܠܝܬܪ̈ܐ. ܝܢ ܒܐܬܚ ܐܚܢܝ ܡܦܠܚܚ، ܐܝܐ ܩܕ ܠܐ ܗܘܝܐ نفس ܕܐܚܪܬܐ ܝܠܘܦܐ، ܡܦܠܚܢ ܡܢܗ ܡܠܝܠܝܬܪܐ. ܬܪܝ ܡܢܕܝܢ̈ܐ ܐܝܬܠܝ، ܡܠܝܠܝܬܪܐ. ܐܘܐ 1 ܡܠܝܠܝܬܪܐ، ܐܘܐ 2 ܡܠܝܠܝܬܪ̈ܐ، ܐܘܐ 3 ܡܠܝܠܝܬܪ̈ܐ، ܗܠ ܩܐ ܛܘܦܣܐ، 4، 5 ܗܠ 6 ܡܠܝܠܝܬܪ̈ܐ. ܚܕ ܘܫܒܥܐ ܡܐܢܐ ܥܠ ܟܡܐ؟ ܥܠ 6 ܡܠܝܠܝܬܪ̈ܐ ܡܢ ܡܘ؟ ܡܢ ܫܚܠܐ. ܩܐ ܛܘܦܣܐ ܕܝܠܗ ܡܝܐ ܐܢ ܡܘ ܝܠܗ. ܒܣ ܟܡܐ ܝܘܢ ܕܪܝܐ ܐܢܐ ܓܘ ܕܐܘܐ ܢܘܣܪܝܐ ܡܕܪܚܐ؟ ܒܐܡܪܢ ܗܠ ܐܟܐ ܝܠܗ، ܐܘܐ ܝܠܗ ܫܘܝܐ. ܟܡܐ ܝܠܗ؟ 3 ܡܠܝܠܝܬܪ̈ܐ. ܝܘܢ ܕܪܝܐ ܓܘܗ. ܒܣ ܡܘ ܒܥܒܕܢ؟ ܒܫܩܠܢ ܐܘܐ ܚܠܘܠܐ، ܐܝܟܐ ܒܕܪܢ ܝܢ ܐܘܐ ܫܘܥܐ؟ ܕܪܢ ܓܘ ܕܐܢܐ ܡܝܐ. ܡܘ ܕܪܐ ܠܝ ܓܘܗ؟ ܒܣ ܐܘܐ ܝܠܗ ܚܠܘܠܐ. ܠܐܝܟܐ ܩܡ ܕܪܢ؟ ܕܪܢ ܓܘ ܡܝܐ. ܡܘ ܦܝܫܠܗ؟ ܣܝܩܠܗ ܫܘܝܐ ܕܡܝܐ، ܦܝܫܠܗ ܟܡܐ؟ ܝܠܗ ܦܝܫܠܗ ܟܡܐ ܫܘܝܐ ܕܡܝܐ؟ ܒܐܡܪܚ ܐܢܝ 5 ܡܠܝܠܝܬܪ̈ܐ. واضح ܝܠܗ؟ ܙܝܕ ܠܗ ܫܘܝܐ ܝܠܗ، ܒܣ ܩܕܡ ܟܡܐ ܐܝܬܠܝ؟ ܥܓܪܐ ܕܚܠܘܠܐ ܫܘܝܐ ܟܡܐ؟ 5 ܡܠܝܠܝܬܪ̈ܐ ܒܨܪ 3 ܡܠܝܠܝܬܪ̈ܐ ܫܘܝܐ ܟܡܐ؟ 2 ܡܠܝܠܝܬܪ̈ܐ. إذن ܐܘܐ ܝܠܗ ܡܘܦܠܛ ܠܝ، ܝܥܢܝ ܐܡܪܚ ܠܗ ܐܘܪܚܐ ܕܡܙܝܚܢܘܬܐ، ܝܥܢܝ ܝܢ ܡܠܢ ܗܘܐ ܠܗ ܐܝܬܠܢ ܗܡ ܚܕ ܐܘܪܚܐ ܐܚܪܬܐ ܝܠܘܦ ܥܙܝܙ̈ܐ، ܐܘܪܚܐ ܐܚܪܬܐ ܕܝܠܗ ܡܘ؟ ܡܠܚ ܠܗ ܗܠ ܐܟܐ. ܘܒܕܪܢ ܐܘܐ ܚܠܘܠܐ ܓܘ ܕܐܘܐ ܢܘܣܢܝܐ ܡܕܪܚܐ، ܡܘ ܦܝܫܝ ܡܝܐ؟ ܙܝܚܝ ܒܝܙܝ. ܟܡܐ ܝܗܘܐ ܕܪܝ ܓܘܗ؟ ܒܐܡܪܚ ܐܢܝ 6 ܠܝܬܪ̈ܐ ܐܡܝܪܢ. 6 ܦܚܠܬܐ ܡܠܝܠܝܬܪ̈ܐ. ܒܬܪ ܡܘܦܠܛ ܠܝ ܐܘܐ ܚܠܘܠܐ ܨܠܐ ܠܗ ܫܘܝܐ، ܦܝܫܠܗ ܟܡܐ؟ ܦܝܫܠܗ 4 ܡܠܝܠܝܬܪ̈ܐ. واضح ܝܠܗ ܠܐܟܐ؟ ܦܝܫܠܗ 4 ܡܠܝܠܝܬܪ̈ܐ. ܒܬܢ 6 ܡܠܝܠܝܬܪ̈ܐ ܒܨܪ ܟܡܐ؟ 4 ܡܠܝܠܝܬܪ̈ܐ ܫܘܝܐ ܟܡܐ؟ 2 ܡܠܝܠܝܬܪ̈ܐ. إذن ܐܚܢܝ ܡܘ ܝܘܚ ܐܡܝܪܐ؟ ܟܠ، ܐܝܐ ܐܝܟ ܡܥܝܪܢܘܬܐ، ܟܠ 1 ܡܠܝܠܝܬܪܐ ܫܘܝܐ 1 ܣܢܬܝܡܬܪܐ ܩܘܦܣܐ. ܐܘ ܛܡܝܡܐ ܝܠܗ، ܒܣ ܠܐ ܝܠܗ ܡܛܘܟܣܐ. ܐܢ ܗܘܐ ܛܡܝܡܐ ܘܠܐ ܡܛܘܟܣܐ، ܡܘ ܡܦܠܚܢ ܡܢܗ؟ ܐܘܪܚܐ ܕܡܙܝܚܢܘܬܐ. ܦܐܫ ܥܓܪܐ ܕܝܗ ܟܡܐ؟ 2 ܣܢܬܝܡܬܪ̈ܐ ܡܩܘܦܣܐ ܝܠܗ. ܐܘܐ ܡܘ ܝܠܗ؟ ܥܓܪܐ ܕܚܠܘܠܐ. واضح ܝܠܗ ܝܠܘܦ ܥܙܝܙܝ؟ ܥܓܪܐ ܕܚܠܘܠܐ ܦܝܫܠܗ ܟܡܐ؟ 2 ܣܢܬܝܡܬܪ̈ܐ ܡܩܘܦܣܐ. ܐܘܐ ܝܗܘܐ ܥܓܪܐ ܕܚܠܘܠܐ. ܡܨܚ ܝܗܒܚ، ܐܝܬܠܢ ܚܕ ܫܘܐܠܐ ܕܐܟܝ، ܐܝܟ ܫܘܐܠܐ ܝܠܗ، ܕܐܟܝ ܡܫܟܚܬ ܥܓܪܐ ܕܡܘܕܝ؟ ܕܚܒܘܫܐ. ܚܒܘܫܐ تقريبا ܕܚܙܐ ܠܗ ܓܘܫܡܐ ܕܝܗ ܠܐ ܝܠܗ ܡܛܘܟܣܐ، ܘܒܥܝܢ ܡܦܠܛܢ ܥܓܪܐ ܕܝܗ نفس ܡܢܕܝ ܒܥܒܕܢ ܒܬܢ. ܦܐܫ ܡܘܫܟܚܐ ܥܓܪܐ ܕܚܒܘܫܐ ܒܐܘܪܚܐ ܕܡܙܝܚܢܘܬܐ ܕܐܡܪܚ ܠܗ ܐܘ ܢܘܣܢܝܐ ܡܕܪܚܐ، ܕܪܚ ܡܝܐ ܓܘ ܢܘܣܢܝܐ ܡܕܪܚܐ، ܘܒܕܪܚ ܠܗ ܚܒܘܫܐ ܓܘܗ، ܓܗܐ ܐܚܢܝ ܡܫܟܚܚ ܠܗ، ܝܥܢܝ ܕܝܕܥܚ ܟܡܐ ܠܝܬܪ̈ܐ، ܡܠܝܠܝܬܪ̈ܐ ܝܗܘܐ ܓܘܗ، ܘܡܒܬܪ ܡܦܠܛܢ ܠܗ ܚܒܘܫܐ ܟܡܐ ܒܨܪܗ ܐܘ ܫܘܝܐ ܕܐܢ ܡܝܐ، ܘܦܐܫ ܐܘܐ ܕܝܠܗ ܥܓܪܐ ܕܚܒܘܫܐ. واضح ܝܠܗ ܠܐܟܐ ܝܠܘܦ ܥܙܝܙܝ؟ ܕܐܗܐ ܒܬ ܐܚܢܝ ܐܝܐ ܦܪܩ ܠܢ ܡܢ ܥܓܪܐ، ܐܝܟ ܕܐܡܝܪܝ ܠܘܟܘܢ، ܥܓܪܐ ܬܠܬܐ، ܘܠܐ ܕܫܚܠܐ. ܐܦ ܡܦܠܚܢ ܡܢܗ ܢܘܣܢܝܐ ܡܕܪܚܐ، ܘܡܘ ܐܝܬܠܝ ܡܦܠܚܚ ܕܝܘܬܐ ܕܡܦܠܚܢ ܡܢܗ ܝܠܗ، ܚܕܐ ܓܗܐ ܐܚܪܬܐ ܒܬܢܐ ܠܘܟܘܢ ܝܠܗ ܠܝܬܪܐ، ܘܐܕܬܪܝ ܝܠܗ ܡܠܝܠܝܬܪܐ. ܐܝܐ ܝܠܗ ܕܫܚܠܐ، ܘܕܐܟܝ ܡܫܟܚܢ ܫܘܝܐ ܝܐܡܪܚ ܠܗ ܫܛܚܐ ܣܗܪܝܐ، ܝܠܗ ܫܛܚܐ ܕܡܨܐ ܕܥܒܪܐ ܬܚܒܬ ܫܘܝܐ ܕܫܚܠܐ ܕܐܝܬ ܓܘ ܡܐܢܐ. ܘܫܩܠ ܠܢ ܐܝܟ ܕܐܡܝܪܝ ܒܬܢܚ ܠܗ ܚܕܐ ܓܗܐ ܐܚܪܬܐ، ܓܘܫܡܐ ܛܡܝܡܐ ܘܡܛܘܟܣܐ، ܐܝܬ ܠܗ ܝܘܪܟܐ ܘܦܬܝܘܬܐ ܪܡܘܬܐ، ܡܘ ܡܦܠܚܢ ܩܢܘܢܐ، ܥܓܪܐ ܫܘܝܐ ܝܘܪܟܐ ܒܬ ܦܬܝܘܬܐ ܒܬ ܪܡܘܬܐ، ܬܪܝ ܚܕܝܘܬܐ ܕܝܠܗ ܡܢܗ ܝܢ ܣܢܬܝܡܬܪܐ ܐܘ ܣܢܬܝܡܬܪܐ ܡܩܘܦܣܐ ܝܢ ܡܬܪܐ ܡܩܘܦܣܐ. ܘܐܘܪܚܐ ܬܠܝܬܝܬܐ ܕܝܗܘܐ ܓܘܫܡܐ ܛܡܝܡܐ ܘܠܐ ܡܛܘܟܣܐ ܦܐܫ ܕܐܟܝ ܡܦܠܚܢ ܕܝܠܗ ܢܘܣܢܝܐ ܝܢ ܝܐܡܪܚ ܠܗ ܐܘܪܚܐ ܕܡܙܝܚܢܘܬܐ. ܕܐܗܐ ܒܬ ܐܚܢܝ ܐܝܬܠܢ موضوع ܐܚܪܢܐ ܕܝܠܗ ܗܘܠܐ ܘܡܘ؟ ܘܟܬܠܐ. ܕܐܗܐ ܒܬ ܗܘܠܐ ܘܟܬܠܐ. ܟܠܝܗܝ ܗܘܠܐ ܐܝܟ ܕܐܡܝܪܝ، ܟܠ ܡܢܕܝ ܕܫܩܠ ܪܘܚܐ ܘܐܝܬ ܠܗ ܟܬܠܐ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܗܘܠܐ. ܕܐܗܐ ܒܬ لازم ܝܕܥܚ كتلة ܡܘ ܝܠܗ. كتلة. ܐܝܟ ܡܐ ܝܕܥܬ، ܟܡܝܘܬܐ ܕܗܘܠܐ ܕܚܒܫ ܥܠ ܓܘܫܡܐ. كتلة، ܕܐܗܐ ܦܬܚܢܝ ܩܛܘܣ. ܐܝܐ ܡܘ ܝܠܗ؟ ܩܝܣܐ. ܐܘܐ ܩܝܣܐ ܐܝܬ ܠܗ كتلة ܝܐ ܠܘܦ ܥܙܝܙܢ ܐܢ ܠܝܬ ܠܗ؟ أكيد ܐܝܬ ܠܗ كتلة. ܩܝܣܐ. ܒܬ ܦܪܙܠܐ. ܐܘ ܦܪܙܠܐ ܐܝܬ ܠܗ كتلة ܐܢ ܠܐ؟ ܒܣ ܐܝܢܐ ܐܬܚ ܚܙܚܢܝ ܥܓܪܐ ܘكتلة ܕܩܝܣܐ ܘܦܪܙܠܐ ܚܠܦܝ ܡܢ ܚܕܕܐ. ܣܒܒ ܡܘ ܝܠܗ ܒܐܡܪܐ؟ كتلة ܝܠܗ ܟܡܝܘܬܐ ܕܗܘܠܐ ܕܚܒܫ ܥܠ ܓܘܫܡܐ. ܟܡܝܘܬܐ ܡܘ، ܟܡܝܘܬܐ ܝܠܗ، ܝܥܢܝ ܐܘܐ ܝܠܗ ܦܪܙܠܐ، ܐܘ ܐܚܪܢܐ ܝܠܗ ܩܝܣܐ، أكيد كتلة ܕܝܗܝ ܚܠܦܐ ܥܡ ܚܕܕܐ. ܕܐܗܐ ܦܬܚܢܝ ܠܐܟܐ ܝܠܗ ܚܕ ܫܘܐܠܐ ܪܒܐ مهم ܐܝܟ ܕܐܡܪܚ ܠܗ، ܡܐ ܝܠܗ ܚܕܝܘܬܐ، ܡܐ ܝܠܗ ܚܕܝܘܬܐ ܦܝܫܝ ܡܘܦܠܚܐ ܠܡܫܚܬܐ ܕܡܘܕܝ؟ ܕكتلة. ܚܕܝܘܬܐ ܕܦܝܫܝ، ܐܘ ܡܨܚ ܐܡܪܚ ܚܕܝܘܬܐ ܬܒܝܠܝܐ ܦܝܫܝ ܡܘܦܠܚܐ ܠܡܫܚܬܐ ܕكتلة ܝܠܗ ܬܠܬܐ. ܚܕ، ܡܘ ܝܠܗ؟ ܩܕܝܡܘܬܐ ܟܝܠܘܓܪܡ. ܬܪܝ ܡܠܝܓܪܡ. ܬܠܬܐ ܝܠܗ ܓܪܡ. ܐܢܐ ܝܠܗ ܬܠܬܐ ܚܕܝܘܬܐ ܬܒܝܠܝܐ ܦܝܫܝ ܡܘܦܠܚܐ ܠܡܫܚܬܐ ܕܡܘܕܝ؟ ܠܡܫܚܬܐ ܕكتلة. ܡܘܕܝ ܐܚܪܢܐ ܕܝܠܗ؟ ܐܝܬܠܢ ܝܘܩܪܐ. ܕܐܗܐ ܦܬܚܢܝ ܝܘܩܪܐ. ܐܝܟ ܡܐ ܝܕܥܬ ܝܘܩܪܐ ܡܘ ܝܠܗ ܝܐ ܠܘܦ؟ ܝܘܩܪܐ ܝܠܗ ܡܘܫܚܐ ܠܚܝܠܐ ܕܢܛܦܘܬܐ. ܙܐ ܝܐ ܠܘܦ، ܡܘ ܝܠܗ ܦܘܪܫܢܐ ܒܝܢ ܝܘܩܪܐ ܘكتلة؟ ܚܪܬܐ ܒܬ ܒܥܒܕܢ ܠܗ ܐܝܟ ܣܘܪܓܕܐ ܡܘ ܝܠܗ. ܩܛܘܣܐ مثلا ܐܝܐ ܝܠܗ ܫܛܚܐ ܕܐܪܥܐ. ܐܢܬ ܐܝܬܠܘܟ ܡܘ ܐܝܬ ܥܠ، ܒܐܡܪܚܢܝ ܚܕ ܨܢܕܘܩܐ ܟܡܐ ܐܝܒܗ؟ ܒܐܡܪܚܢܝ 50 ܟܝܠܘܓܪܡ. ܒܠܐ؟ ܐܝܡܢ ܒܐܬܢ ܐܘܐ ܓܘܫܡܐ ܡܪܡܢ ܠܗ ܠܥܠܠ، ܡܪܡܢ ܠܗ ܡܢ ܐܪܥܐ، ܐܝܓܗ ܕܐܚܢܝ ܡܪܡܚ ܠܗ ܡܘ ܐܡܪܚ؟ مثلا ܡܝܐ ܩܘܪܐ، ܡܝܐ ܩܠܘܠܐ، ܠܐ ܐܡܪܚܢܝ ܐܝܬ ܓܘܗ 50 ܟܝܠܘܓܪܡ. ܩܡܘ؟ ܐܝܐ كتلة ܝܠܗ، ܒܣ ܐܝܓܗ ܕܐܢܐ ܛܥܢܢ ܠܗ، ܩܡܘ ܐܡܪܢ ܝܩܘܪܐ ܘܩܠܘܠܐ؟ ܝܠܗ ܝܘܩܪܐ ܝܠܗ ܡܘܫܚܐ ܠܚܝܠܐ ܕܢܛܦܘܬܐ. ܟܡܐ ܐܘܐ ܓܘܫܡܐ ܕܩܘܐ ܩܪܝܒܐ ܡܢ ܐܪܥܐ ܚܝܠܐ ܕܢܛܦܘܬܐ ܗܘܐ ܪܒܐ. ܟܡܐ ܕܪܚܩܚ ܓܘܫܡܐ ܡܢ ܐܝܟܐ؟ ܡܢ ܐܪܥܐ، ܚܝܠܐ ܕܢܛܦܘܬܐ، ܦܚܠܬܐ، ܝܘܩܪܐ ܦܐܫ ܩܠܝܠ. ܩܡܘ؟ ܐܚܢܝ ܐܡܝܪܢ ܝܘܩܪܐ ܝܠܗ ܡܘܫܚܐ ܠܚܝܠܐ ܕܢܛܦܘܬܐ. ܡܘ ܢܛܦܘܬܐ؟ ܡܙܝܕܚ ܠܗ ܐܪܥܝܬܐ. ܡܘܫܚܐ ܠܚܝܠܐ ܕܢܛܦܘܬܐ ܐܪܥܝܬܐ. ܕܐܗܐ ܦܬܚܢܝ ܥܒܕܚ ܚܕ ܦܘܪܫܢܐ ܒܝܢ ܝܘܩܪܐ ܘكتلة. ܐܘܐ ܝܠܗ ܫܘܐܠܐ ܡܘ ܝܠܗ؟ ܫܘܐܠܐ ܡܐ ܝܠܗ ܦܘܪܫܢܐ ܒܝܢ ܝܘܩܪܐ ܘكتلة؟ ܦܬܚܢܝ ܥܒܕܚܢܝ ܐܝܟ ܣܘܪܓܕܐ ܒܝܢܬܝܗܝ. ܦܬܚ ܝܘܩܪܐ ܘكتلة. ܦܬܚ ܦܘܪܫܢܐ ܩܕܡܝܐ ܒܝܢܝܗܝ ܡܘ ܝܠܗ؟ ܝܘܩܪܐ ܐܡܝܪܢ. ܗܐ. ܡܘܫܚܐ ܠܚܝܠܐ ܕܢܛܦܘܬܐ. كتلة ܘܩܕܡܝܐ ܟܡܝܘܬܐ ܕܗܘܠܐ ܕܚܒܫ ܥܠ ܓܘܫܡܐ. ܘܝܠܘܦܢ ܥܙܝܙ̈ܐ، ܕܪܫܐ ܕܝܠܗ ܒܐܬܝܐ ܡܟܡܠܚ ܡܢܘܟܘܢ، ܡܟܡܠܚ ܠܗ ܦܘܪܫܢܐ ܒܝܢ ܝܘܩܪܐ ܘܟܬܠܐ. ܕܪܫܐ ܕܝܠܗ ܒܐܬܝܐ ܡܟܡܠܚ ܠܗ ܦܘܪܫܢܐ ܒܝܢ ܝܘܩܪܐ ܘܟܬܠܐ.